ເປັນບ້າແລ້ວ ເຈົ້າບໍ່ຕ້ອງຖາມຫາມັນເດີ. ຄົນບ້າເຈົ້າຊິຖາມຫາມັນເຮັດຫຍັງ? ເຈົ້າຄິດຮອດຫວາ? ຢາກໃຫ້ລຸງມາເວົ້າເຖິງຫັ້ນ ຢາກເກາະຫ້ອຍນຳດັງນຳລຸງນີ້ນະ. ໂອ້ຍ ເຊົາລູກ ປະເພດນັ້ນລຸງຕັດຖິ້ມໝົດແລ້ວເດີ ຕັດຖິ້ມໝົດແລ້ວ. ພວກໃດຊົ່ວນະ ລຸງເອົາເຂົ້າບັນຊີໄວ້ເບິດແລ້ວເດີ ມັນຢູ່ໃນບັນຊີເບິດແລ້ວ ພວກນັ້ນບໍ່ຕ້ອງເອົາມາເດີ. ພິທັກລະບົບການປົກຄອງ ມີຕໍ່ການພັດທະນາປະເທດໄດ້ເລັວຂຶ້ນ. ແມ່ນແລ້ວ. ສະບາຍດີດາໂມບາຍ. ເງິນເດືອນບໍ່ພໍກິນນັ້ນ ຍັງບອກຈະເລີນ. ແມ່ນແລ້ວ. ເຂົາບໍ່ຮູ້ດອກ ຄວາມຈະເລີນມັນເປັນໃດ ເຂົາບໍ່ຮູ້ ເຂົາບໍ່ເຄີຍເຫັນ. ຈະໄປຖຽງເຂົາບໍ່ໄດ້. ພວກບໍ່ຈັກກໍບໍ່ຈັກໃດ໋ ພວກຕາບອດກໍຕາບອດ ພວກຫູໜວກກໍຫູໜວກໃດ໋ ເຮົາຈະໄປບອກກໍບໍ່ໄດ້ໃດ໋. ແມ່ນແລ້ວ ຄັນບໍ່ມີສົງຄາມຫັ້ນນະ ລາວຈະເລີນກວ່ານີ້. ເພາະວ່າເປັນຫຍັງ? ໃນລະບົບການປົກຄອງມີແຕ່ຄົນມີການສຶກສາ. ເຮົາເບິ່ງການສຶກສານະ ລຸງນີ້ຈົບ ມ.3 ຢູ່ລາວນັ້ນນະ ຈົບ ມ.3 ເດ້ ມາເສັງເອົາ ມ.5 ຢູ່ປະເທດການາດາເດ້ ລຸງນີ້ນະ ຈົບ ມ.3 ຢູ່ລາວນັ້ນ. ໃຫ້ຄິດເອົາ ມ.3 ນີ້ອ່ານພາສາຝຣັ່ງເສດອັງກິດໄດ້ ຂຽນພາສາໄທໄດ້ ອ່ານພາສາໄທໄດ້ ນີ້ແປວ່າຫຍັງ? ຄົນ ມ.3 ເດ້ ດຽວນີ້ຈົບ ມ.5 ຢູ່ເມືອງລາວນະ ບໍ່ໄດ້ຂີ້ໝາປາແດກອີ່ຫຍັງ. ອັນນັ້ນວ່າຈະເລີນ ອັນນັ້ນວ່າກ້າວໜ້າ ອັນນັ້ນວ່າພັດທະນາ. ແລະເດັກນ້ອຍກິນເຫຼົ້າກິນເບຍ ເດັກນ້ອຍກິນເຫຼົ້າກິນຢາ ເດັກນ້ອຍຂາຍໂຕ ອັນນັ້ນວ່າຈະເລີນ. ຄົນບ້ານນອກຄອກນານັ້ນເມົາຢາເສບຕິດ ອຶກກະທຶກນຶກນອງ ອັນນັ້ນວ່າຈະເລີນ ອັນນັ້ນວ່າພັດທະນາ. ເດັກນ້ອຍຢູ່ນີ້ນະ ຈະມາເບິ່ງບ້ານຂອງລຸງນີ້ ບໍ່ມີເດັກນ້ອຍເສເພແບບນັ້ນເດ້. ເດັກນ້ອຍກາງຖະໜົນແບບນັ້ນບໍ່ມີເດ້. ຕື່ນມາເຊົ້າມານີ້ງຽບ. ພໍ່ແມ່ເຂົາໄປສົ່ງໂຮງຮຽນປຶບ ອອກຈາກໂຮງຮຽນມາ ພໍ່ແມ່ໄປຮັບ. ຖ້າພໍ່ແມ່ບໍ່ໄປຮັບ ລຸງຈັກໜ້ອຍນີ້ 3 ໂມງເຄິ່ງໄປຮັບຫຼານແລ້ວນີ້ ເຫັນບໍ່ລະ? ມີຫຼານຊາຍສອງຄົນ ກັບມາຈາກໂຮງຮຽນ ເຮັດການບ້ານ ເຮັດການບ້ານແລ້ວກໍເບິ່ງກາຕູນເລັກໆນ້ອຍໆ ກິນເຂົ້າກິນນ້ຳ ອາບນ້ຳແລ້ວກໍນອນ. ເດັກນ້ອຍຢູ່ບ້ານນີ້ເປັນລະບຽບລຽບ. ແມ່ນແຫຼະ ເຂົາບໍ່ເຂົ້າໃຈວ່າຄຳວ່າຈະເລີນແມ່ນຫຍັງດອກ. ເຂົາເຫັນຕຶກ ເຫັນລົດ ເຫັນມືຖືແລ້ວເຂົາວ່າຈະເລີນ ເພາະວ່າເຂົາບໍ່ເຄີຍເຫັນ. ເຂົາເຫັນເຈັກມາສ້າງຕຶກຫຼັງໃຫຍ່ໆ ເຂົາເຫັນພັດຕາຄານ ເຂົາວ່າຈະເລີນ. ເຂົາເຫັນຄົນສໍ້ລາດບັງຫຼວງລວຍຂຶ້ນ ເຂົາວ່າຈະເລີນ. ເຫັນບໍ່? ຄວາມຄິດຂອງຄົນລາວມັນເຕ້ຍຕ່ຳສ່ຳໃດ ກັບພວກເຈົ້າຄິດເອົາ. ຈອນ ພວກເຈົ້າ ເຈົ້າກໍຍັງເຂົ້າໃຈຢູ່ຫວາຈອນ? ເຈົ້າຍັງຊິຖຽງລຸງຢູ່ຫວາ? ມັນແຕ່ຢູ່ທ້ອງນາ ຈິດໃຈຂອງຄວາມຈະເລີນຫັ້ນນະ. ໃນເມື່ອກ່ອນມັນຈະເລີນຢູ່ບ່ອນໃດ? ເມືອງລາວຈະເລີນໃນສະໄໝກ່ອນນະ ຄົນບໍ່ຂີ້ລັກ. ໄກ່ລ້ຽງໄວ້ເຕັມຄອກຢູ່ໃນນາປະນະ ຍາບໆຢູ່ແພຍາບໆ ກໍບໍ່ມີຄົນລັກ. ຄວາຍຜູກໄວ້ກໍບໍ່ມີຄົນລັກ. ອັນນັ້ນແຫຼະຄວາມຈະເລີນ. ຕາຕາຣາບອກວ່າ ອັງກິດເມກາກວ່າຈະມີຫຼັກການປົກຄອງປະຊາທິປະໄຕໃຊ້ເວລາ 200 ປີ, ດັ່ງນັ້ນເຮົາໃຊ້ເວລາໄມ່ເທົ່າເຄິ່ງຂອງເຂົາ. ອ້າວ ເຮົາຈະໄປເວົ້າແບບນັ້ນກໍບໍ່ໄດ້ ຕາຕາຣາ. ເຮົາຈະໄປປຽບເອົາແບບນັ້ນບໍ່ໄດ້. ເຂົາພັດທະນາແລ້ວ ເຈົ້າກໍລັດຕິ ເຈົ້າກໍເຫັນຕິ. ປະເທດທີ່ເຂົາໃຊ້ເວລາ 10 ປີ ເຂົາພັດທະນາ ເຂົາກໍຍັງໄດ້ເດ້. ເຂົາບໍ່ໄດ້ຖ້າ 200 ປີ. ເຂົາປ່ຽນປີດຽວ 10 ປີກໍໄດ້ແລ້ວ 5 ປີໄດ້. ເຂົາປ່ຽນ ເຂົາບໍ່ຈຳເປັນຮອດ 200 ປີ. ມັນຂຶ້ນກັບຄົນທີ່ບໍ່ຢາກປ່ຽນ. ເຫັນບໍ່ລະ? ມັນກ່ຽວກັບສັນດານ. ເຈົ້າຢາກພັດທະນາມື້ນີ້ກໍໄດ້, ເຈົ້າຢາກຍອມຮັບມື້ນີ້ກໍໄດ້, ເຈົ້າຢາກຖ້າໄປຮອດ 200 ປີຈົນເຈົ້າຕາຍພຸ້ນກໍໄດ້. ແມ່ນບໍ່? ຄົນພັດທະນາມັນຢູ່ໃນໃຈຂອງຄົນເດ້, ພັດທະນາເດ້. ມັນຢູ່ໃນໃຈເດ້. ທຸກຄົນຍອມຮັບແບບນີ້ແລ້ວກໍໄດ້ແບບນີ້. ເຈົ້າຢາກຖ້າ 200 ປີ ເຈົ້າຢາກປ່ຽນໃຫ້ເຈົ້າຕາຍເຂົ້າ ອັນຍັງແຕ່ກະດູກ ເຫັນໃນງິ້ວແຂກກໍຈ່ອຍແລ້ວກໍຖ້າລະ. ຕ້ອງລໍໄປອີກ 200 ປີນະ. ອີກ 200 ປີ ຜູ້ນຳກໍຊິບອກຕໍ່ອີກ 200 ປີ. ມັນຈະຫຼອກເຈົ້າຢູ່ນັ້ນແຫຼະ. ກໍອ່ານຈົບແລ້ວ, ງ່າຍດອກ, ປະຊາທິປະໄຕມັນເປັນດີນາມິກ, ມັນປັບຕົວໄປເລື້ອຍໆ. ໄມ່ກ່ຽວ, ບໍ່ຕ້ອງແກ້ໂຕອັນນັ້ນນະ. ມັນຂຶ້ນກັບສັນດານຂອງຄົນ. ເຈົ້າຊິປ່ຽນມື້ນີ້ກໍໄດ້, ເຈົ້າຊິປ່ຽນມື້ອື່ນກໍໄດ້. ເຈົ້າເອົາຜູ້ນຳໃໝ່ແມ້. ສົມມຸດເຈົ້າຢາກປ່ຽນເມືອງລາວ, ປ່ຽນມື້ອື່ນເມືອງລາວນີ້, ເອົາຄົນຄິດຄືລຸງນີ້ໄປປ່ຽນນະ. 2 ປີກໍປ່ຽນໄປໂລດ, ປີດຽວກໍປ່ຽນໄປໂລດ. ເອົາອຳນາດມາໃຫ້ລຸງແມ້, ເອົາມາແມ້, ອຳນາດນັ້ນນະ. ມັນບໍ່ຮອດ 200 ປີດອກ. ມັນຂຶ້ນກັບຄວາມຄິດຂອງເຈົ້າ. ເຂົ້າໃຈ, ລຸງກໍເຂົ້າໃຈ ແລ້ວລຸງຈະຕອບນັ້ນນະ. ດັ່ງນັ້ນພີ່ນ້ອງ ບໍ່ຕ້ອງໄປຄິດວ່າຕ້ອງຖ້າ 200 ປີ, ບໍ່ຕ້ອງຄິດວ່າ 5 ປີ 10 ປີ. ຖ້າປ່ຽນແປງມື້ນີ້ກໍປ່ຽນແປງມື້ນີ້. ເອົ້າ ມື້ນີ້ເຈົ້າກິນນະສີດຳນະ, ຖ້າມື້ອື່ນເຈົ້າຕັດສິນໃຈກິນສີຂາວ ເຈົ້າກໍໄດ້ສີຂາວ. ມັນຂຶ້ນກັບຄວາມຕັດສິນໃຈ, ມັນຄືຄວາມປູກຝັງຂອງເຈົ້ານັ້ນແຫຼະ, ຍອມຮັບຂອງເຈົ້ານັ້ນແຫຼະ. ຖ້າເຈົ້າຈະໂຕ້ເວທີຕໍ່ໄປ, ເຈົ້າຈະຂັດຂືນຕໍ່ໄປ, ເຈົ້າຈະຝືນຕໍ່ໄປ, ເຈົ້າກໍຝືນໄປໄດ້. ແກ້ໄປຄືບັກຊຽງໝ້ຽງແກ້ນີ້ແຫຼະ. ມັນຈະແກ້ໄປເລື້ອຍໆ, ບັກຊຽງໝ້ຽງ ມັນຈະແຖໄປເລື້ອຍໆເດີ. ມັນຈະແຖໄປເລື້ອຍໆ, ຖ້າເບິ່ງ ມັນຈະແຖໄປເລື້ອຍໆ. ແມ່ນປະຢູນ, ເບິ່ງເກົາຫຼີໃຕ້ກັບເກົາຫຼີເໜືອແລ້ວກໍແລ້ວກັນ. ເຂົາແຕກຕ່າງກັນແຕ່ມື້ແລກໂລດນະ, ວັນແລກເລີຍນະ. ແມ່ນບໍ່ລະ? ຖ້າລຸງໄດ້ປ່ຽນແປງນະ, ມື້ແລກມີການປ່ຽນແປງທັນທີ. ຄວາມຄິດ, ນະໂຍບາຍ, ແຜນການປ່ຽນທັນທີ, ພັດທະນາທັນທີ. ມີແຄ່ 2 ວັນເທົ່ານັ້ນພັດທະນາ, ປ່ຽນໄດ້. ປ່ຽນຈາກມື້ນີ້ກາຍເປັນມື້ອື່ນໂລດ. ແມ່ນບໍ່? ບໍ່ໄດ້ຖ້າ 200 ປີເດ້. ການປ່ຽນແປງ, ການພັດທະນານັ້ນຕ້ອງເລີ່ມແຕ່ວັນນີ້. ຖ້າຈະບອກອີກ 200 ປີຈັ່ງປ່ຽນ, ອີກ 200 ປີຈັ່ງພັດທະນາ, 50 ປີຫຼັງ ວຽງຈັນກັບບາງກອກຈະເລີນບໍ່ລື່ນກັນຫຼາຍ. ບັດດຽວນີ້ວຽງຈັນກັບບາງກອກໄກປານຟ້າກັບດິນ. ເອົ້າ ເປັນຫຍັງຈຶ່ງເປັນຈັ່ງຊັ້ນຈອນ? ກໍເພາະວ່າເຈົ້າເຮັດໃຫ້ມັນຖອຍລົງເດ້. ເຈົ້າເອົາຄວາມໂງ່ເຫງົາເຕົ່າຕູນມາຄືນເດ້. ແມ່ນບໍ່ລະ? ຖ້າເຈົ້າໄປຕາມນັ້ນນະ, ເຈົ້າໃຫ້ນັກສຶກສາປັນຍາຊົນເຂົາພັດທະນາໄປເລື້ອຍໆ ຄາວນັ້ນນະ, ມັນຈະບໍ່ເປັນແນວນີ້. ມັນຈະວິວັດທະນາການໄປຫຼາຍແລ້ວ. ຄັບ ຄັບ ຄັບ. ກໍເປັນແນວນັ້ນແຫຼະ. ດັ່ງນັ້ນ ໂລກມັນປ່ຽນໄປ. ຖ້າເຮົາຊິປ່ຽນນະ, ອີ່ຫຍັງເຮົາກໍປ່ຽນໄດ້ແຕ່ມື້ນີ້, ເລີ່ມແຕ່ມື້ນີ້ start now. ປະເທດລາວກໍບໍ່ໄດ້ຫຼ້າໄດ້ສວຍ ຄືລຸງເວົ້າແຫຼະ. ເລີ່ມແຕ່ວ່າເຈົ້າຍິງໄອໂກະມາແລ້ວນີ້ ກໍປ່ຽນເບິດຄົນລາວນີ້. ຕ້ອງຫວນຄືນມາ ນຳເອົາບັນພະບຸລຸດກັບບ້ານ, ນຳເອົາຄົນລາວກັບບ້ານ, ປ່ຽນແປງລະບອບການປົກຄອງໃຫ້ມັນເໝາະສົມກັນ. ພັກໜຶ່ງກໍເລືອກເອົາວ່າ ຂ້ອຍຢາກເປັນຄອມມິວນິດ, ພັກໜຶ່ງ ຂ້ອຍຢາກເປັນປະຊາທິປະໄຕ. ສອງຢ່າງນີ້ເອົາມາເລືອກແຂ່ງກັນເບິ່ງ, ໃຫ້ຄົນລາວເຂົາເລືອກ, ໃຫ້ສິດເຂົາເລືອກອີ່ຫຼີນີ້, ອອກກົດໝາຍຄຸ້ມຄອງເຂົາອີ່ຫຼີນີ້. ນີ້ ດັ່ງນັ້ນແຫຼະ ລຸງຊອບເບິດທຸກຄົນ, ບໍ່ແມ່ນວ່າຜູ້ໃດມາຖຽງລຸງແລ້ວລຸງບໍ່ຊອບ, ແຕ່ຊອບເບິດທຸກຄົນ. ອັນນີ້ຂຽນຂຶ້ນມາເພື່ອໃຫ້ລຸງໄດ້ຕອບ, ມັນກໍດີຄືກັນ, ເພື່ອໃຫ້ລຸງໄດ້ອະທິບາຍ. ເຂົ້າໃຈແລ້ວບໍ່? ລຸງຈະໄປຄຽດໃຜ? ບໍ່ໄດ້ຄຽດໃຜເດ້. ເພາະວ່າການປະຊາທິປະໄຕນີ້ແມ່ນຖົກຖຽງເພື່ອມີການປ່ຽນແປງ, ເພື່ອມີການພັດທະນາ. ປະຊາທິປະໄຕຄືການຖົກຖຽງຫາຈຸດລົງ, ຫາຈຸດທີ່ຍອມຮັບໄດ້ທັງສອງຝ່າຍ, ຫາປະໂຫຍດຮ່ວມກັນ. ອັນນັ້ນເຂົາຮຽກບອກວ່າປະຊາທິປະໄຕ. ໃນປະເທດການາດານີ້ເຂົາເປັນແບບນັ້ນ. ເຂົາຖຽງກັນເອົາເປັນເອົາຕາຍໃນສະພານັ້ນນະ ແລະ ຂໍ້ຕົກລົງຂອງເຂົາເຈລະຈາກັນຕົກລົງ ເອົາປະໂຫຍດທີ່ໄດ້ປະໂຫຍດທີ່ສຸດ. ຄົນລາວຕ້ອງມີການສຶກສາດີ ປະເທດເພື່ອນບ້ານລຸງ ແມ່ນ ຍີ່ປຸ່ນເປັນຕົວຢ່າງ. ແມ່ນແລ້ວ ຜົມໄມ່ຄິດມາກຫຼອກຄັບ ຜົມໄມ່ໄດ້ຂ້າລຸງ ລະເບີດລຸງ ຜິດສິນທຳນີ້ນາ ວ່າຊັ້ນ. ດັ່ງນັ້ນພີ່ນ້ອງ ຄວາມຄິດນະ ເຮົາຖຽງກັນ ເຮົາເວົ້າກັນ ເຮົາເປີດປະເດັນກັນ ອັນນັ້ນແມ່ນປະຊາທິປະໄຕ. ຄົນເປັນປະຊາທິປະໄຕ ໃຈເຂົາບໍ່ໄດ້ແຄບໃດ. ຄັນແບບບໍ່ມີຫວັງດີຫັ້ນແນວໜຶ່ງ, ອັນນີ້ຖຽງກັນເພື່ອຄວາມປ່ຽນແປງ. ໂອ້ຍ ຄັນວ່າເຈົ້າເອົາມາແຂ່ງກັນແລ້ວ ຖ້າວ່າຂ້ອຍຖືກເລືອກ ຂ້ອຍກໍເອົາ, ຖ້າເຈົ້າຖືກເລືອກ ກໍແປວ່າເຈົ້າໄດ້ນະໂຍບາຍຫັ້ນນະ ເນາະ. ດັ່ງນັ້ນ ພີ່ນ້ອງລູກຫຼານທຸກຄົນ ປະເທດທຸກວັນນີ້ມັນເປັນ ປະເທດລາວຕອນນີ້ມັນຕົກເປັນໂຈນ. ໃນປະເທດໄທຕອນນີ້ກໍວຸ່ນວາຍຍ້ອນຫຍັງ? ຍ້ອນວ່າຜິດກັນເອງ ກັ່ນແກ້ງກັນເອງ ແລ້ວກໍຫຼັກການກໍຜິດໄປ ຜິດພ້ຽນໄປວ່າຊັ້ນໄປ. ຄວາມຍຸຕິທຳມັນໄມ່ເກີດ ມັນກໍເລີຍເປັນແບບນີ້. ທະນະພອນກໍເລີຍນ້ອຍໃຈ. ບໍ່ຕ້ອງນ້ອຍໃຈຫຍັງວະ ບໍ່ຕ້ອງນ້ອຍໃຈ ທະນະພອນ. ແມ່ນແລ້ວ ສຽງສ່ວນນ້ອຍກໍຍັງຢູ່ໃນສະພາຄັດຄ້ານຢູ່ຫັ້ນເດ. ບໍ່ແມ່ນວ່າເຂົາໄດ້ສຽງສ່ວນນ້ອຍແລ້ວຊິບໍ່ໃຫ້ເຂົາຂຶ້ນມາມີບົດບາດ ບໍ່ແມ່ນເດ້. ເປັນກຳມາທິການ ພວກສຽງສ່ວນນ້ອຍກໍເປັນກຳມາທິການໄດ້ຄືກັນ. ຄັດຄ້ານ ເອົາມາຄ້ານໄວ້ ບໍ່ໃຫ້ໄປສຸດ. ຄັບ ນັ້ນແຫຼະ ຮູ້ຈັກແຫຼະ. ຕອນນີ້ແປວ່າຖືກຈີນແຊກແຊງໜັກ ປະເທດໄທຕອນນີ້ນະ ຖືກໂຊວຽດຣັດເຊຍແຊກແຊງໜັກ. ປະເທດໄທຕອນນີ້ນະ ຖືກແຊກແຊງໜັກເດນີ້ນະ. ລຸງກໍເສຍໃຈຢູ່ເດ້ ເສຍໃຈນຳຢູ່ໃດ໋ລຸງ. ແຕ່ຜົມຢາກໃຫ້ຄົນລາວໃນມີເປັນຕົວຂອງຕົວເອງ. ເຂົາຖືກລ້າງສະໝອງມາ 50 ປີຕາຕະລາ. ລົດຄວາມຂີ້ຕົວະລົງ ຂີ້ກົວລົງ ໃຫ້ຄວາມຄິດເສລີ ໄມ່ຮູ້ຈະກົວທຳໄມ ຖ້າເລື່ອງອອກຄວາມເຫັນໄມ່ກ້າ ເລື່ອງປ່ຽນແປງປະເທດກໍໄມ່ເກີດ. ແມ່ນ ລະບົບຂອງເຂົາບໍ່ຄືເມືອງໄທເຮົາ. ລະບົບຂອງລາວແດງມັນປາບ ມັນນັ້ນ ຖ້າມັນບໍ່ມີໂອກາດມັນກໍຍາກ. ດຽວນີ້ຄົນລາວກໍຄ່ອຍຕາສະຫວ່າງຂຶ້ນມາຫຼາຍແລ້ວ. ມັນກໍຄາຢູ່ບ່ອນດຽວແຫຼະ. ຖ້າປະເທດໄທເປັນປະຊາທິປະໄຕ 100% ຫັ້ນນະ ປະເທດລາວກໍປ່ຽນໄປໄວປານຫຍັງ. ດຽວນີ້ມັນໄປສູ້ກັນໄວ້ ມັນໄປຄ້ຳກັນໄວ້ຢູ່ ມັນຍາກ. ມັນຍາກທີ່ສຸດໃນຕອນນີ້ນະ ເພາະວ່າເຂົາຄ້ຳກັນໄວ້. ເຂົາຄ້ຳກັນໄວ້ຢູ່ບ່ອນໃດ? ເຂົາບໍ່ຢາກໃຫ້ມັນເປັນ ເຂົາຢາກກີດກັນໄວ້ ເພື່ອວ່າຜົນປະໂຫຍດຂອງເຂົາ. ຄັບ ນະ. ຈິງໆ ແລ້ວນາຍພົນໄທກໍໄປຫາອາເມລິກາຄັບ. ໄມ່ຮູ້. ລຸງກໍຢາກເຫັນວັນນັ້ນແຫຼະ ຢາກເຫັນມີການປ່ຽນແປງນັ້ນແຫຼະ ຢາກເຫັນ ຢາກເຫັນ ຢາກເຫັນການປ່ຽນແປງໃນເອເຊຍເນາະ. ຢາກເຫັນການປ່ຽນແປງໃນພູມິພາກໃຫ້ເປັນປະຊາທິປະໄຕ. ຢາກເຫັນຄວາມຈະເລີນ. ນະ ເອົາ ຍັງໃຫ້ໂອກາດອີກເດີ. ຫຼັງຈາກເຈົ້າຍິງໄອໂກະຈັບຈົບກັບໄປແລ້ວ ຍຸບຊະພັກຄອມມິວນິດຫັ້ນນະ ຍຸບຊະ ເຖິງເວລາແລ້ວ ໃຫ້ເປັນໂປແລນຊະເດີ ໃຫ້ປ່ຽນເປັນແບບຢູໂຣບຊະເດີ ລາວເດີ. ໃຫ້ປ່ຽນເດີ. ແຕ່ວ່າລຸງໝັ້ນໃຈເດີ ທີ່ຂອງລຸງນະ ລຸງໝັ້ນໃຈວ່າ